माता तू बाल्यकाळी जय जय गोत्र भक्त जन करंती दर्शन ए माये तेरो भक्त जन करंती दर्शन हेडी तुम्भर हेबे से दुखी संकाली जय जय गो मातो दक्षिण काली जय जय गो हरिड़ा खंडी रे घर दाना उड़े फर फर सत्य जुगे जेबे जनम आगु महिषासुर देई चुराली जय जय गो माता तू बाल्यकाली जय जय चलिले आज बधिले दुष्ट रावण बात बाल्यकाल तोर पड़ू नहीं हुड़ा हुड़िल मात बाल्यकाल माउसी गो किए हे बखुड़ी और किए हे माउसी मां किए हे बखुड़ी मु पुओ गाड़ी करो टेंशन ना हेडी हुड़ा हुड़ी न देले तो जीव छिड़िया हां पड़ी मागो ये पहरा बरत पाटनिया पेड़ी देखो ये पहरा बरत हेडी हुलु हुला न देले तो सासुर सबत बिल्लुआ जिन मोबरियो नि बिल्लो मारे सिंडिया सब केती जा लोग कोई तो हुलुला दे कंपनी है ए मां हगो पर्वत शिखर देखे सिंकुली वना आउरी रही जाऊ तो तमे देखे तेरण मोमा पर्वत शिखर देखे सिंकुली वना जे हुलु हुला न दब तार घई तारान मो बवता टे समान गो माउसी मो पुआता के सुना मोबाइनी 13 दिन पर्यंत दंडे जीव
হইরে কোঠে গড়িব রে কোঠে যে তরিব বাপকে তুটা চুলি রে তুমি অন্য খায় হইরে অকটা অবটা অন্য ব্যঞ্জন মা ছাড়ি রে ছিড়ে দাঁড়ে নন্দ নন্দন এ মা যার পুয় দণ্ড কুগো থিব তো যাই তার মা দেখিবার চিতানু হই মা হও কি বাপা হও গো সগাত নানি দেখিলে বাপ তাকু লাগিব ইয়ে দাণ্ডরে দাণ্ড ভগন্তি গো মাঝি ইয়ে দাণ্ডরে দণ্ড পশুপতি কুহতু শুଣିনি পরাণ ধନ ୟାଙ୍କର ରୀତି ମା ହୋଇଦେବେ ଗର୍ଭରେ 10 ମାସ ଧରିବା 10 ଦିନ କଷ୍ଟ ପାଇଲେ ହରି ନାମ ଘୋଷିବା ଏ ଯାତନା ଯଦି ସମ୍ଭାଳି ପାର ତୁମର ଗତ ତାହେଲେ ଜାଣିବ କେମତେ ପୁଅ ଜନ୍ମ ଧରିବା ସେଦିନ କହିଲେ ପାର୍ବତୀ କିମ୍ପା କରୁଛ ମନା ମୋର ଗର୍ଭେ ସିନା ନାହିଁ ନନ୍ଦନ ମା ମୁସିନା କଳିଯୁଗେ କାଳୀ ରୂପ ହୁଅନ୍ତି ସେ ନାରାୟଣ ଅସୁର ଦଳିଲେ ରାଇଣ ମାଗ ସେ ଘୋର ବନ ପାର୍ବତୀ ପଚାରୁଛନ୍ତି ମହାଦେବ କହୁଛନ୍ତି ଏ ମା ଇଏ ମଧ୍ୟ ପାର୍ବତୀ ଏବଂ ମହାଦେବ ବୋଲୁଛନ୍ତି ହେଲେ ମାତ୍ର ଦୁଇଟି ଯାକ ଅଣ୍ଡରା ୟାଙ୍କେ ନାଇଁ ତା ସ୍ତ୍ରୀ କେମତେ ମୁଣ୍ଡିଆ ମାରିବ କୁହ ମୋହର ନାରୀ ଏଥିପାଇଁ ସିଲୁନ ନା ମୋହର କେତେ କହିଲା ବିଣାକାର ଯଦି ନ ଆସିବ ମୋ ଭେକ ବୁଡ଼ିଲା ପ୍ରେମା କୁଣ୍ଠେ ଆସିବି ଯେ তেল গোলাই মাত হিঙ্গুড়াই বড় চোচকাই এ মা আজ দেবী ছেন পଣା ঢালি কামনারু গলে দেবী মেঠ বোঝালো ইয়ে শঙ্খ তু করু
ଆନନ୍ଦ ସବୁରି ଗ୍ରାମ ଦେବ ସୁମରଣା କରିମା ବାହାରିଲୁ ଯାତ୍ରା ବାପ ସେ ଗୀତ ଗାଇଲେ ଗାଉଛି ରେ ଧନ ସବୁ ଯାକ ଏବେ ନହିବ କାରଣ ପୁଣି ଖଣ୍ଡିଆ ହେଉଛି ମରରେ ଶ୍ରୀ ଶ୍ରୀ ମା ଦକ୍ଷିଣଦଣ୍ଡକାରୀଙ୍କୁ ଭଜାଏ ବଡ ମାଟ ମାରି ଦେଲା ପୁନରେ 100 ଟଙ୍କା ଦେଇ ୟାଙ୍କ ପିସା ଘର ବହନ ଦେ 100 ଟଙ୍କା ଦେ ବନ୍ଦନା ଦେବେ ବାବୁ ଶେଷ କରିବା ବାପା କେବେ କାନ୍ଦିଥିଲା ବୋଲି କହନ୍ତି ଅମା ହଇରେ ମା ଗର୍ଭଧାରୀ ସବୁବେଳେ କାନ୍ଦୁଛି ମା କଣ ହେଲେ ମଧ୍ୟ ପୁଅକୁ ଖୋଜୁଛି ଆଉ ବାପା କେବେ କାନ୍ଦିଥିଲା ବୋଲନ୍ତି ବାଣୀରେ ଧନ ବୋଲନ୍ତି ବାଣୀ ହଉ ଦେଖୁଛି ରେ ଧନ ଏବେ ପୁରାଣ କୋଉ ଜାଗାରେ ରହିଛି ଜାଣିରେ ନନ୍ଦନ କୋଉ ଜାଗାରେ ରହିଛି ରାମ ପୁଣି ବନ ଦେବେ ଚଳିବେ ରେ ଧନ ଆଉ ଗୋଟେ ଆଡେ ନେଇନ ବାପ ଭରି କଲାନି କାନ୍ଦିଥିଲେ ଦଶରଥ ଘରରେ ହଉଛେ ପୁରାଣ ଦାଦି ନାହିଁ ଏବେ ମନ ଶିବ ପୁରାଣ ଖୋଜିବା ଭେବ କିଏ କାନ୍ଦୁଛି ଏବେ ଯାଇନ ରେ ନନ୍ଦନ କିଏ କାନ୍ଦୁଛି ଏବେ ଶୁଣ ବ୍ୟାସ ଦେବ ନାତି ଯାହା ପଚାରିଲ ଦେଇ ମତି ଶୁଣ ବ୍ୟାସ ଦେବ ନାତି